ရှင်ရဲ6လ96ခုညနေရန်ကုန်မြို့မိုးကောပဒနာတရားရှင်ရဲ့လုပ်ငန်းစဉ်ပြန်ပွားရေးဖွဲ့ချုပ်ကြီးတွင်ကမ္မထနစရိယဆရာတော်ဦးကောတိတအရှင်သူမြတ်ဟောကြားအပ်သောတုံညတဆိုင်အောင်ရှုပါတရားတော်ဘုရားရှင်ကိုရောမြတ်ကြီးကသနာထာဘိကဝေဝိဟရထမာအနာထာလို့ဟောတော်မူပါသည်အတိတ်တွေကတော့အာကိုစရာဝိပဿနာတရားလက်ကင်ထား၍သွားကြလာကြနေထိုင်ကြအာကိုရာတရားမဲ့မหนีလိုက်ကြပါနဲ့လို့ဆိုလိုပါတယ်ဘုရားရှင်ကိုရောမြတ်ကြီးရဲ့အဲ့ဒီမိန့်မှာတော်မူချက်အရာပင်ကျေးဇူးတော်ရှင်ဧကမဟာပန္တိတမုခုဆရာတော်ဘုရားကြီးကလည်းအမြဲထာဝရဒကာဒကမတို့ကိုတဖွာဖွာနဲ့မမေ့ဖို့အရေးခဏခဏသတိပေးနေတယ်မဟုတ်လားမှန်ပါပါဘုရားအေးအဲ့ဒီသတိပေးချက်အတိုင်းပဲဘုန်းကြီးကလက်ကိုစီကိုငါမပေါ်လိုက်ကြပါနဲ့လို့ထမ်းမှန်နှိုးဆော်ပါတယ်ဒီကနေ့မောကရာဇာယဟန်အကြောင်းကိုဟောရပါမယ်မောကာရာဇာလို့အမည်ရတဲ့ကုတော်တပါဘုရားလက်ထက်တုန်းကတနေ့တော့ဖြင့်သူเจ้าနေကိုလိုက်ပြီးတော့ဖိတ်မှန်နေပါသည်ဒီကနေ့တပည့်တော်ရဲ့နောက်ကျောင်းပြန်ဇက်ကလေးကိုပြန်ပြီးတော့ဟောမယ်ဘုရားကြွတော်မူကြပါသူကိုယ်တိုင်เจ้าနေလိုက်ပြီးတော့ဖိတ်နေတဲ့နော်ဘုရားကိုတော်မြတ်ရဲ့เจ้าတိုက်ကြီးတွေနဲ့အလေကောင်းလောက်မှဓမ္မယုံကြီးတွေရှိတတ်ပါတယ်ပြီးတော့မှကျန်တဲ့နေရာတွေမှာရဟန်းတွေနေတဲ့အကြောင်းတွေရှိတယ်။အဲ့ဒီဓမ္မယုံကြီးကဘုရားကိုယ်တော်မြတ်ကိုတော်တိုင်းရှိတဲ့အခါကိုတော်တိုင်းဟောတော်မူတယ်။ဘုရားကိုယ်တော်မြတ်ကြီးဒေသစာတွေကြွချီနေတဲ့အခါမျိုးဆိုရင်ဒီထက်ကတပည့်ကြီးတွေထက်မြက်တဲ့ပုဂ္ဂိုလ်ကြီးတွေဟောတတ်ပါတယ်။အေးအဲ့လိုပါတဲ့အခုလည်းပဲဒီအတိုင်းပဲဘုရားကိုယ်တော်မြတ်ကခྱི་ကြွနေတဲ့အခိုက်ဆိုတော့ဓမ္မယုံကြီးကအာနေတော့ကိုတော်တွေတပားချင်းတပားချင်းတစ်လက်ချင်းကိုယ်စားကြောင်းလေးတွေကိုပြန်ကြောင်းဟောတတ်ကြတယ်လေသူတို့တွေကလည်းယဟန္တာပုဂ္ဂိုလ်တွေပဋိသင်္ပိတာပတ္တအဘိညာယပုဂ္ဂိုလ်တွေဆိုတော့နောက်ကြောင်းပြန်ကြောင်းမြင်နိုင်တာပေါ့အဲ့လိုနဲ့ကိုယ်စားကြောင်းလေးတွေကိုဟောတတ်ပါတယ်အဲ့ဒါကလေးတွေကိုမှတ်သားပြီးတော့ထားတော့စုပေါင်းဆိုတော့အထုပ္ပတ္တိပေါင်းချုပ်ဖြစ်သွားတာပေါ့ကိုကိုရောအထုပ္ပတ္တိဒီကိုရောအထုပ္ပတ္တိဟောပြတဲ့ဥစ္စာကလေးတွေကိုမှတ်သားထားပြီးတော့အဲ့ဒါလေးတွေနောက်တော့စုလိုက်ပေါင်းလိုက်တော့အဋ္ဌိအထုပ္ပတ္တိဘောင်းချုပ်ဖြစ်သွားတာပေါ့အခုတိုင်အောင်ရှိပါတဲ့အဲ့ဒီအထုပ္ပတ္တိဘောင်းချုပ်ကြီးသာလို့ကြတော့ထေရပဒံထေရီပဒံလို့ဒီလိုခေါ်ပါတယ်အထုပ္ပတ္တိဘောင်းချုပ်ပဲအဲ့ဒါလိုပါခုဆိုလို့ရှိရင်မောကရာဇယဟန်ကဒီပြောမယ်တဲ့အခုဘုရားကိုယ်တော်မြတ်ကြီးတို့တရင်သုံးတော်မူတဲ့တာဝတိမှာဇေရဝံကျောင်းတက်ကြီးတဲ့ဆိုရင်နေရာကြီးတွေရှိပါသေးတယ်။အခုလည်းဘုရားကိုယ်တော်မြတ်တရင်သုံးတော်မူခဲ့တဲ့ကျောင်းဝင်းကြီးအကျဲကြီးပဲ။သစ်ပင်ကြီးတွေအုပ်အုပ်ဆိုင်ဆိုင်နဲ့အခုထိအောင်လည်းရှိတော့ပါ။ကျောင်းတွေကတော့အပေါ်ပိုင်းတွေမရှိတော့ပါဘူး။အောက်ပိုင်းအခြေအုပ်မြစ်တွေပဲရှိပါတော့တယ်။ဒါကဘုရားကိုယ်တော်ကဘုရားကိုယ်တိုင်တရင်သုံးပြီးတော့သွားတဲ့အဲ့ဒီအုပ်ကျောင်းနေရာဒါကဘုရားကိုယ်တော်မြတ်ရဲ့ဟောညောင်ဆောင်တော်ကတိညောင်ဆောင်တော်နေရာဒီလိုလေးဒီနေရာသားကတော့ဖြင့်မနီမွေဘုရားကိုယ်တော်မြတ်ကြီးလှမ်းခေါ်ရင်ကြားလောက်တဲ့နေရာအရှင်သာရိပုတ္တအရှင်အာနန္ဒာနေတဲ့နေရာဒီလိုလေးတွေအခုသိရှိပါသေးတယ်အခုဒီဥစ္စာကတော့ဓမ္မယုံကြီးပေါ့ဘုရားကိုယ်တော်မြတ်ဟောတဲ့ဓမ္မယုံကြီးပေါ့ခုတော့အုံမြစ်ဒါသာပဲရှိပါတော့တယ်နန်းရန်တွေလည်းမရှိဘူးအမိုးတွေလည်းမရှိဘူးခေါင်းရင်းဘက်ကဆိုရင်ကိုအရာအားဖြင့်15ပေလောက်ရှိမယ်ထင်တယ်အနာအားဖြင့်6ပေလောက်ရှိတဲ့အုတ်ကုံကြီးပဲဒီအုတ်ကုံကြီးပေါ်မှာအခင်းချင်းပြီးတော့ဒီဘောကတက်ပြီးဘုရားကိုယ်တော်မြတ်တရားဟောတော်မူတာတဲ့ဒါပလင်ပဲပလင်ဆိုလို့ဘုန်းကြီးတို့ဒီဘုန်းကြီးတို့ဒီမှာရှိကြတဲ့ပလင်မျိုးလို့အချုံကြီးအတက်တင်နေမဟုတ်ပါဘူးအဲမဟုတ်ပါဘူးအုတ်ခုံကြီးပဲအဲ့ဒီပုံမှာအခင်းတို့ပါတို့အောက်ကမအေးအောင်ဖြစ်ပါလိမ့်မယ်ဒီထက်မှဆိုရင်ယဟန်ပိတာဟိုဘက်ကလူပိတာဒီလိုနာကြတဲ့နေရာတွေအဲ့ဒါလိုပဲတွေ့ပါတယ်ဓမ္မယုံကြီးတွေကတော့ရှိပါသေးတယ်ဒီဓမ္မယုံကြီးပေါ့တဲ့ဘုရားကိုယ်တော်မြတ်တရားဟောနေတုန်းစိတ်စမာနာဆိုတဲ့သူကလာပြီးတော့ဆွဆွဲတာလေ
อ่าดีเนี่ยพอดีสมัยอยู่นี่แหละพอครูงาน้าวดอตุองค์สาธุลุจันดีเซราสาวตีตัวเราอารมณ์เปียวไว้ปิ๊ดเบรนะปอกทุกข์ก็สวดดีอะไรดิจองเปลี่ยนไปเราเลยอยากเปียวไอ้จะมาดุริยะอาจารย์ได้ปิ๊ดใจใจแน่จ๋าเราดูแลทันยาทันเจ็ดเนี่ยสวดดีนั้นเนี่ยขะสังนั้นอยากดอมีอยู่เลยสุดาเนี่ยก็กูเดียวอันเป็ดที่สิได้บ่ เอ็ดลูดีสิบาดีเลยโยเซียเฉลี่ยเดือนนี้ทุกปีเสียเอ็ดลูเป็นคนยากจนยี่ดีแต่ก็การดูดีแลได้ขนาดนี้เนี่ยดีแต่ก็ต้องมีนี่เด็กคนที่นี่เด็กจังจังยี่ดีไปสบิดอ่ะเอาชีดีไปสิบาดอเดอบ่ไปหนึ่งสิบาบุเอ็ดลูเนี่ยดีกูชีบาเอ็ดลูเนี่ยพยายามกูรู้เนี่ยจีเหตุการณ์จารีจ้าชีวิตสุรุษีเอ็ดมาอยู่นี่เลยอ่านนี่เราคุรุดีเขาจะทำอะไร ที่กันนี่เราโมกาลาซาสุเลยหังอาจว่าเรามุจาบาพยาที่กันนี่ทวีดอจะจ้องจ้างจ้องบิดอห้องเมพยาสูบิดอดิได้บิดอพยาคู่กุรอดิจว่าลาบีกุรอดิเลสส่งโยดีมาซาเดนฮอบาเดทวีดอฮาคู่ตะเชนงานุเรียนคารงานทวีดอดูเซียนเยบาพยาดูซาลาโน ดูสิเนี่ยพี่อาดูสิเนี่ยบัวโอเอ็มกูไปไม่ใช่หรอเสียกันเนี่ยพาร์ทพี่อาตั้งกี่กาเสียกูกันเนี่ยเดพี่อาเอริมาไปเช็ดยูซาจาร์ดตั้งกี่กาเสียมีกูไม่กูรีดเดินหาบ่เนี่ยบัลลาร์ดที่เดินตันนี่เราดูสิกูเปล่าเดียวสักทีเรามาคงรอบาบูตั้งนั้นเดือดว่าลาบีอัดเดสเอาเลยไหมแกตัวโยเฮสุบิดอตั้งกี่กาเสียกีมีโชคเลยเด ตุ๊กเอกูว่าดิตั้งแต่เนี่ยดูยาลาเข้าเลยไม่ได้เด็กสบิดาชอบไปเลยเด็กสุดอ่ะจีบ่าองตั้งกี่กับพี่พี่ชี้อะไรอยู่ด่าบ่อพี่เดินตัวบีอพี่เดินตัวบีเอริอพี่จังเด้ดูดีรออุ้ยซี่ยาวยาเด้เฮ้ตั้งกี่กับพี่ชี้มาตัวบีมาดมเองมาลูกจานเนาะลูกจานเนี่ยอะไรเนี่ยดูอุ้ยซี่ เนี่ยปองยาสวาเจียบีดอวิจิกาทวีลาบยันดอเลยลุลาบยันดอเลยไปดาปองยาวยาดาปอผู้ไปดาปองสุดาทงจันได้ไหมเพว่าวันเรียนเฉลิมเลยงั้งหัดดีดีหมดละไปดาปองยาวเดอสุรเกปองยาวเดอริกาเนี่ยจะได้สั่งปองยาวเดเนี่ยเส้นเส้นมิวมิวเปียงจ้องตัวมีนาเพเดอร์ได้เลยไหมเลยจีซังมันรวยบุญเนาะจะเช็คลิมมาเลยท่านเนี่ยดูคำยาสวาได้หมดละ เพราะว่าปัญญาสวาจาลาบาบีเอ็ดลูเนี่ยเอ็ดอเบลีบากันลดลงลงไปเอ็ดลูเพราะว่ายาวไปเด้ทาร์เป็นแม่ลูเซมันมีบุฟยาเอ็ดลูเบียวลาเด้เอ็ดกูรอกาดูนอกจากยันเจ้าปีก็เป็นยังไงยาทาร์เด็กกูรอสุดตีลาบ่เอ็ดอะไรที่เบียนเบียวปีก็ลาเด้โอเค กัตบาพยาดาตนาเน่าใบมายันนบ่าโดนลังอาคีตวาโดนลามหาเสียตะคุดด้วยเด็ดตั้งกี่กาเสียมอมอปามันเนี่ยช่วยดีตานีเนี่ยเต็งอันดีพี่ชาบิดเสียบอสเล่อีเลยจ้าที่เราดูกูว่าช่วยดีอาเสียสู้กูน่าบ่เอริอพี่จังเด้ตีรอบลูจีดีพี่บลูจีดีมากูจังเตจังจีดีเบ้ แต่อู่อาศัยอยู่อมวยจีเดียอมวยจีเดียรู้ไปเด้ตุสีโลมาตุสีสระอะโลมาสระกะอมวยอมวยจีเดียรู้จันยันทันนันจีเดียเด้ช่วยดีตานีเนี่ยตั้งกี่กาเสียดูลูกเขยได้หมดละตะคุตะอู่ก็รอเลยเพคราโลมาคราสระจันยันทันนันโลมาสระกะอมวยจันยันทันนันอมวยจีเดียสีเด็บบกบ่ดูรู้ว่าเป็นเจ้าเนี่ยเจ้ามัวบาบู อ่ะมวยยี่สิบสี่เดือนหัวเลยอันนี้อ่ะมวยยี่สิบหกเป็นยันทันนันยี่สิบสองยี่สิบบ่อันนี้เรื่องของยี่สิบหกผู้เจ้าเสียผู้ตัวดีตัวเนี่ยดีพยายามเลือกที่เอาเยาว์ลาละตรุษตรุษเจ้าตัวยันนั้นเนี่ยจะเลี้ยงเยาว์ดอกพยากรมันเนี่ยด้วยเยาว์เฮ้คุณไม่ใช่กรมาพยากรล้านเนี่ยบีล้านเนี่ยบีสุดรุ่นนักกองอ่ะแต่ยี่สิบยี่สิบเนี่ยสี่ดูแลเลยพยากรมันก็จะดีท่าเรื่องนี้เนี่ยนี่อะไรเฮ้ เรามาเล่นมวยรอบุญนี่เลยลายวงสุขคงดูเลยจ้ะแต่แกพยายามจะเอาไปเลยอะไรเนาะตัวก็มีดีเด็ดเชิงกรรมมาเจ้าตลาดเนี่ยถ้าไม่เจ้าบาปุ้นไม่เจ้าบาปุ้นลูกเบี้ยเช้าหน้าตรงเนี่ยอ๋อ
ောက်လို့ရှောင်းတာမဟုတ်ဘူးမရှောင်းမဲ့နေသူတို့အမွေကြီးတည်းငါအသာလာတိရဲကုန်နိုင်တယ်အဲ့ဒါကြောင့်ဖေးရှောင်းရတာကြောက်လို့ရှောင်းရတာမဟုတ်ဘူးဟာသူတို့ကဘာမှမသိတတ်တဲ့အကောင်ကြီးဇတ်တိုးတာသူတို့အမွေကြီးတွေနဲ့ထိုးခွဲမှဆိုလို့ဖေးတင်းလိုက်ရတာနော်အဲ့ဒါတော့ပဲစိတ်ကြမ်းကိုကြမ်းမဟုတ်လားကြည်စမ်းတန်ကြီးကပစ္စည်းကိုမစင်မချင်းသုံးသွဲတဲ့ဥစ္စာကစပြီးတော့ကူချမ်းစိတ်ချမ်းအမွေကြီးတွေလည်းကြမ်းကြမ်းမဟုတ်လားဒီလိုဖြစ်ကုန်တာအခုဒီကိုတော့လည်းပဲတစ်ကြိမ်တစ်ခါတန်ကြီးကပစ္စည်းကိုဖျက်ဆီးခဲ့မိတဲ့အတွေ့ခုအကြိမ်ပေါင်းတရားမကတော့ဘူးပြုလုပ်တော့တစ်ကြိမ်တစ်ခါခံရတော့အကြိမ်တရားမကဘူးနော်အဲ့ဒါလိုနဲ့လာခဲ့ရတာသူ့ဘဝတော့ရောက်ပါရဲ့လူစင်မမိတဲ့ဘဝဖြစ်ရအဲ့ဒါလိုနဲ့နောက်တွေ့တွေ့နဲ့အာဖြတ်သန်းပြီးတော့လာခဲ့ရတာဘဝပေါင်းများစွာအခုဘဝကတော့ဖြစ်နောက်ဆုံးဘဝပဲရှင်ဘယံနန်းတော်သွားပြီးရှင်ဘယံသားဖြစ်တယ်ရှင်ဘယံသားဆိုတော့မယ်ဘယံသားဆိုတော့လည်းပဲအဲကြကြနန်းနန်းနေရာထရစားရတော့ရပေါ့ဒါပေမဲ့ရွယ်လက်ရောက်လာရောကိုယ်ရည်ပြားယောဂါကြီးဆွဲတယ်တဲ့ကိုယ်ရည်ပြားယောဂါကြီးလေဟိုအချီသစို့စို့နဲ့ရင်တလောင်းလောင်းနဲ့ဆိုတော့လူတဲ့တို့လို့မရဘူးပေါ့ဒီလိုပုံကိုသူနတ်စီချိန်ပေးလို့ဖြစ်ပါမလားမဖြစ်ဘူးလေသူ့လိုပုံကအုပ်ချုပ်လို့ဘယ်တော်ပါမလဲပြီးတော့သူ့နတ်စီချိန်မပေးဘူးတခြားသားတွေသမီးတွေဆန်ညာဆန်ညာရကြတယ်သူ့ကြတော့စီးစိတ်ရလားစည်းစိမ်မရတော့ဆင်းရဲတာပေါ့အချီနီးပဲရှင်ဘယံသားဖြစ်ရပေမဲ့လို့အလကားအချီနီးပဲအချီနီးဆိုတာမောကပေါ့ရာဇာဆိုတာရှင်ဘယံသားဆိုပါတော့မောကရာဇာအချီနီးဖြစ်တဲ့ရှင်ဘယံသားဆိုတော့ဆင်းရဲတာပေါ့ဆင်းရဲတယ်ဒါကြောင့်မောကရာဇာမင်းဆင်းရဲကလေးပဲဘေးကဒီလိုခေါ်ကြတယ်စည်းစိမ်မှမရပဲဆိုတော့ဆင်းရဲတာပေါ့မောကရာဇာမင်းဆင်းရဲကလေးမောကရာဇာဒီလိုပဲဘေးကတက်တက်ကြံကြခေါ်ကြပါတယ်သူလည်းပဲသူကံတရားသူပြန်ပြောင်းပြီးတော့နှလုံးသွင်းပြီးတော့အေးငါဖခင်ကိုအပြစ်မတင်နိုင်ပါဘူးငါရဲ့ကံတရားကကိုညံ့ခဲ့တာကိုမဟုတ်တုတ်တည်းငါကလှုပ်ခဲ့မိလို့အခုထိအောင်ငါမင်းစည်းစိမ်မရဘူးရှေ့လည်းရမှာမဟုတ်ဘူးဒီတော့မရတူတူရှိပါစီတော့လေဆိုပြီးတော့လူလောကလည်းမနေလို့တော့ပါဘူးရောက်ချင်ရရောက်ဆိုပြီးတော့ဥတရာထွက်လာခဲ့တယ်လေတော်ကြီးတဲ့ရောက်လာတယ်တော်ကြီးတဲ့ရောက်တော့တော်ကြီးတဲ့မှာဘာဝရီပုံနာကြီးဆိုတာရှိပါတယ်အဲ့ဒီဘာဝရီပုံနာကြီးကပညာရှိပုဂ္ဂိုလ်ကြီးပဲအသက်အချင်း80ကျော်90နီးပါးဖြစ်ပါလိမ့်မယ်သူ့လက်အောက်မှာတပည့်ပရိသတ်တွေ900လောက်ရှိတယ်ဘာဝရီပုံနာကြီးရဲ့လက်အောက်မှာပရိသတ်ပေါင်းဘယ်လောက်တုန်းငါရပညာသင်တဲ့သူကပညာသင်ပြီးတယ်အဲ့လိုပညာရှိကြီးပုဂ္ဂိုလ်ကြီးခြေရင်မှနေကြထိုင်ရတာအဲ့ဒီအချိန်တော့မှဘုရားကိုယ်တော်မြတ်ပွင့်လာပြီးကိုမျိုးကိုရွာဒီမျိုးဒီနယ်ဆက်လဲပြီးတော့တရားတွေဟောလို့ဟောတိုင်းဟောတိုင်းမှန်တာပေါ့ဒါဘုရားပဲမှန်တာပေါ့အဲ့ဒီသတင်းသူကြားတယ်ကြားတော့သူသိကျင်တဲ့အချက်လက်ကလေးတွေသွားသွားပြီးတော့တပည့်တွေကတော်တဲ့သူတွေကိုအလျှောက်ခိုင်းတယ်ငါတော့ဖြင့်အသက်ကြီးပြီကွယ်ဖះစီမသွားလို့ဘူးမင်းတို့သွားလျှောက်ပေးစမ်းဟေးဆိုတော့သိကျင်တဲ့အချက်လက်ကလေးတွေသွားလျှောက်တယ်ပြန်လာရင်သူ့ကိုတင်ပြရတယ်အဲ့လိုနဲ့သူဖះကိုတော့မြတ်ပြောတာသူယုံကြည်တယ်အဲ့လိုနဲ့တော်တဲ့သူတွေတော်တဲ့သူတွေကိုသွားသွားပြီးတော့အလျှောက်ခိုင်းတာအခု15ရောက်မြောက်မောကရာဇကိုအလျှောက်ခိုင်းမယ်ဒီသူလည်းပဲကိုယ်ပြယောဂဖြေဆွဲတယ်သာဆိုတဲ့ဉာဏ်တော့တော်တယ်နော်ဒါကြောင့်အတိမတ်ပြုထားပြီးတော့သူ့လည်းပညာလိုအပ်တာတွေထပ်သင်ပြီးတပည့်ပြိတ္တအဖြစ်နဲ့မှုေ့ထားပါတယ်အခုအခက်ခဲလေးကျုံပြီးတော့လာလို့သူ့ကိုအလျှောက်ခိုင်းပြီးရှင်ဂေါရမထံသွားပြီးတော့အလျှောက်ခိုင်းမယ်နော်အာဝရီပုံနာကြီးကပုံနာကြီးရဲ့နာမည်ကအာဝရီပုံနာကြီးကသွားကြသွားစမ်းကွယ်ငါသိကျင်တဲ့အချက်လက်ကလေးတစ်ချက်ခုရှိနေတယ်ကွာတပြင်းတပဲ့လေးတော့သူဟာသွားလျှောက်ပြီးတယ်သိကျင်တဲ့အချက်ကတခြားမဟုတ်ဘူးကွလောကကြီးလူတွေအားလုံးကိုသင်မင်းကလိုက်လိုက်တတ်နေတယ်ဟောကြည်စမ်းမအောင်ပုံနေလို့လွတ်လာ
ลุผู้กวยลุไรเบ้เพลุเมียตูก็ชาตะหมั่นไม่ติบูติเมงโกไม่เมียอ๋องลุอ๋องบ้องช่องโบโกเบ้แค่นี้เด้เอ้ยเสร็จคลิงาติจินตะกวยถ้าละติบูก้องน่ะเนาะหุเตพุ่นนี่โดตะตวยไม่ติจินมาบูไม่ติเบ้เมียบ้องช่องนี่ลุย่ายังบ้องนี่จินน่ะบ่อกูแลเอ้ดิลุ ပုံဆောင်လို့ရတဲ့ညီကလေးရှင်ကောဓမာကတော့တိမဲသွားပြီးတော့ရှောက်ဆန်းပါကထံလောကံအဝိက္ခန္တံမစ္ဆူရာဇာနပတ္တတိဗန္တိမြတ်စွာဘုရားကထံအဘယ်ညီအပြင်ဝါဘယ်လိုလုပ်ပြီးတော့လောကံယုံနာလောကကြီးကိုအဝိက္ခန္တံရှုတဲ့ပုဂ္ဂိုလ်ကိုမစ္ဆူရာဇာသိမင်းဒီနပတ္တတိမမြင်ရနိုင်ပါသလဲဖရာငါကူစားသွားရှောက်ပြီးစံကွယ် ပုံနာကြီးကခိုင်းတယ်လေဒီတော့သွားရပါတယ်အသက်အချင်းဆိုရင်20ကျော်ကျော်လောက်ရှိကောင်းရှိပါလိမ့်မယ်ရှင်တယ်တွေ့တွေ့နဲ့သွားလို့ဘုရားကိုယ်တော်မြတ်ထံရောက်နေပြီမောကရာကအလျှောက်ခိုင်းလို့မို့လို့ခုရိုးရိုးသေးသေးနဲ့ရှောက်နေပါပြီကထံလောကံအဝိက္ခန္တံမစ္ဆူရာဇာနပတ္တတိဗန္တိမြတ်စွာဘုရားကထံအဘယ်နီအပြင်ဝါဘယ်လိုလုပ်ပြီးတော့ ဝိက္ခန္တံရှုတဲ့ပုဂ္ဂိုလ်ကိုလောကံယုံနာလောကကြီးကိုအဝိက္ခန္တံရှုတဲ့ပုဂ္ဂိုလ်ကိုမစ္ဆူရာဇာသိမင်းဒီနပတ္တတိမမြင်ရနိုင်ပါသလဲဖရာရှောက်နေပြီနော်ဟုတ်တယ်သိဖို့မကောင်းဘူးလားကောင်းတာပေါ့ဒါသိဖို့ကောင်းတာပေါ့သိမင်းလွတ်အောင်ရှောင်းတဲ့ဒီရှင်သိကျင်တယ်သိကျင်တယ်အခုကတော့ပြင်မလွတ်ဘူး လူတွေအကုန်လုံးလိုက်တတ်နေတယ်ကြီးတဲ့သူလည်းတတ်တာပဲငယ်တဲ့သူတွေလည်းမချမ်းဘူးအကုန်လုံးလိုက်တတ်နေတဲ့မဟုတ်လားသိမင်းလွတ်အောင်သိမင်းမမြင်အောင်တပည့်တော်တို့ဘယ်လိုပုံဆောင်၍နေရမလဲဖရာဒါသိကျင်တယ်နော်ဟုတ်တယ်ဟုတ်တယ်အရှင်မောက်ကလံကိုရောကြီးကိုလူစိုးတွေကတတ်မလို့လာကြတာတဲ့လာကြတော့ လူစိုးတွေလာပြီးစတာတိတာနဲ့တကူနဲ့ကောင်းငင်တက်နေလိုက်တယ်ကိုရောကြီးလွတ်သွားတာပေါ့အဲ့တော့မှသူတို့တတွေ့ပြန်ကုန်တော့မှကိုကြောင့်ကိုပြန်ဆင်းပြီးတော့နေတယ်နောက်တနေ့လာပြန်ပြီးကြောင်းတဲ့ဝင်းမွေရှာမလို့လှုပ်တော့သူကနတ်ပြေသွားပြီးတော့နေလိုက်တာပေါ့မဲလွတ်သွားတယ်ဘယ်လိုမှရှာမရတော့လူစိုးတွေစိတ်ပြေပြန်ရပြန်ပြီးနောက်တနေ့လာပြန်ပြီးလာပြန်တော့လည်းပြမပြေသွားနေလိုက်တယ်ကြီး ကိုယ်တော်ကြီးရှားလို့ကိုယ်မတွေ့ဘူးစောစောတုန်းကအရေးအကယ်မြင်သလိုရှိရတဲ့ဟိုဘက်ရက်ကရှိတယ်ဆိုတာသိရတဲ့အခုလာရှာတော့မတွေ့ဘူးအနောက်တနေ့လာပြန်ပြီနောက်တနေ့လာတော့လည်းကောင်းငင်အချိန်ကြရပဲဈဉ္ဇံတောင်လျှောက်ကြလိုက်ကြီးကောင်းငင်ပါလေဆိုတော့လူစုတွေကပေါ်တက်နေတာမဟုတ်တော့လက်လျှော့ပြန်ရပြန်တာပေါ့ဒီနည်းနဲ့ပဲကိုယ်တော်ကြီးကောင်းငင်တက်နေလိုက်ပြမပြေးသွားနေလိုက် အဲ့လိုဆိုတော့ကိုရောကြီးဖမ်းလို့ကိုမရဘူးပေါ့။နောက်တော့ရက်တီတောင်တော်တော်ကြားလာပေါ့။ဒီလိုနီးအဖြစ်ငါသိမင်းကိုလွတ်အောင်ပုံဆောင်နေလို့ရမလား။ဆိုပြီးတော့နောက်ကြောင်းပြန်ပြီးတော့ဆင်ကျင်တော့အမလေးသူကလည်းတချိန်လုံးကနှုတ်စင်လုံးကအမေအိုအဖေအိုတွေကိုဓမြတွေအောင်ဆောင်းပြီးတော့ရိုက်ခဲ့ဆိုပါလား။အမလေးကြီးလိုက်တဲ့တန်တရားကြီးလှုပ်ခဲ့ပြီတကော။ သူ့ရဲ့ဇနီးအဖိုးအိုအမေအိုရဲ့ချွေးမအဲ့ဒါကသူ့ခင်မွန်ခဏခဏပူဇာတယ်ဒီအဖိုးကြီးအမေကြီးတွေနဲ့မနေကြမှာဘူးအမေကြီးစော်နန်းတယ်အဖိုးကြီးစော်နန်းတယ်ပြီးတော့စကားကလည်းညာသေးတယ်ချက်ကြွေးတာကိုစဉ်းစားတာမဟုတ်ဘူးပစီပစိုက်အမတန်များတယ်ဆိုပြီးတော့ရှင့်အဖိုးကြီးအမေကြီးတွေနဲ့ဆိုသူမနေကြမှာဘူးကျမကိုပြစ်မလား အဲ့ဒီရှင့်အဖိုးကြီးအမေကြီးပြစ်မလားဒီလိုခဏခဏပူဇာတာကိုဒါနေသမှာကွယ်ငါရှင်းပါမယ်ဆိုပြီးတော့တနေ့တော့တော်တဲ့သွားလဲကလေးနဲ့တနေ့ရရောက်တဲ့အခါကျတော့သူကလှုပ်တာပေါ့ဟိုခဝေးဝေးကဟောလာနေပြီလားဟောကလာတာတွေကတော့ဓမြတွေနဲ့တူတယ်ဗျာအမေတို့အဖေတို့ခဏခဏဆိုပြီးတော့သူကဘေးပြင်ပဲထွက်ပြီးတော့ပြေးပြီးတော့အသံကြီးကိုဖြတ်ပြီးတော့ဓမြတွေကရိုက်လေဟန်ပေါ့ အမေဦးအဖေဦးရိုက်တယ်ဆိုပါလား။အင်းတေအောင်တောက်တာပေါ့ဒီသဘောက။အဲ့ဒါလိုနဲ့လှုပ်တော့
ကိုကအမေအိုးဖေအိုးတို့ကအတန်ခွဲကြီးတွေနဲ့တာရေးပြီးဟဲ့အမေတို့အဖေတို့ကတော့ဦးကြီးကြီးပြီးသေးခြင်းဒီပါစီတော့တာကိုအဲ့မခံနဲ့ဟဲ့ပြီးဟဲ့နဲ့အတန်ခွဲကြီးတွေနဲ့អော်တော့ယူခြင်းနဲ့ဆိုးသွားတာစိတ်ဓာတ်သူရိုက်ချမှုလားသူကအတန်ကြီးဖြောက်ပြီးတော့တကယ်ဓမြအဟံနေလုပ်ပြီးတော့ရိုက်တာအဲ့ဒီတင်နဲ့ငနဲ့ဖြစ်သွားတယ် အဲ့လိုနဲ့ခံသံသံလေးပြီးသွားတယ်ပြီးတော့မှအမေတကယ်အတန်ပြောင်းပြုတ်ပြီးတော့ကျွန်တော်လာပြီဗျာအမေတို့ဖေတို့စိတ်မပူနဲ့ဗျာအမေကြီးလာတယ်ပြီးတော့သူကယ်လီဟန်ပေါ့လေအခုပြေးကုန်ပါပြီဗျာဓမြတိစိတ်မပူပါနဲ့တော့ဓမြတိရိုက်တယ်ဓမြတိပြေးကုန်ပါပြီဗျာဆိုပြီးတော့မှသူပြန်ချော့မော့ပြီးတော့အမေတို့ဖေတို့ကိုလှဲ့နဲ့တင်ပြန်ရွာတဲ့ခေါ်လာခဲ့တယ်ဆိုပါလားအဲ့ဒီကံတရားလုတ်ခဲ့
ကျူပေးတာမဟုတ်ဘူးအမေဖေတို့ကိုပြမားတယ်ဆိုတာလေဒီကံတရားကအကျူပေးမလို့နောက်ကလိုက်တယ်လို့ပဲချောင်းနေတယ်လို့ပဲအဲ့လိုလာခဲ့တဲ့ကံတရားဟာတွေ့တွေ့နဲ့ဒီဘဝထိအောင်ရောက်လာပြီနော်ဘုပ္ပဘဝဘုပ္ပဘဝတွေကအကျူပေးခွင့်မရခဲ့ဘူးဒီဘဝတော့မပေးလို့မဖြစ်ဘူးအကျူမပေးဘဲလွတ်သွားလို့ရှင်ဟောတိကံဘာမှမလုပ်လိုက်ရတဲ့ကံဖြစ်သွားမှာပေါ့ ถ้าจังจูบิเมสุบิแล้วไล่นี่ดิโลยีเบ้แต่กันเตยาริกาดิถ้าจังไม่ลွတ်နိုင်ဘူးငါเบ้นี้เนี่ยช่องๆเบ้โลนี้เนี่ยป่งๆเตจิงกัวกะงาไม่ลွတ်နိုင်ဘူးจีกันเตยาดิยินๆดีๆงากะปิ่ถ้าแก่มิเตดาดิเพียงတော့แก่ชิบะสิတော့งาไม่ปี้တော့กูဆိုပြီးတော့နောက်နေကြတော့ဒီတိုင်းပဲကိုจองได้ပဲနေလိုက်တာลาบีโหก็ธรรมะที่ก็คาลิ้นหลุก็เฉิงตันจ้ะတော့ ตัวแลเบลอมาไม่ปี้หรอเฮ้ชิเลยเฮ้ดีกะนี้เบลมาไม่ปี้กูโหกะตะกาบอกกะปุ๊กหาโหกะตะเพ็งกะเป่งหาโหกะกะชีหาไม่ลึดเต็มเนี่ยเฮ้โจ้เนี่ยตกช้าหาสรุปหัวอินชะเลยจาตาจีจีเนี่ยๆกูจีย้อสุบาล่ะตะกูอี้ซงกูรอยี้หมุล่ะพะยามาตะบาดีตะแกดอกกาจีมาตะกูอี้ซงปุ๊กกูจีคูหลูซูติกะวายชะไลตาซิซิเนี่ยๆเจีบีหมุล่ะ ตีหลอกบาบีกว่าဆိုပြီးတော့ကိုတော်ကြီးအယိုးတွေကိုစုယုံပြီးတော့ချုပ်ပေါ်လှမ်းပစ်တင်လိုက်တယ်လေအဲ့လိုပါတယ်ရွာရွာကိုကြီးရောတဲ့အဲ့ဒီမှာသူ့တမာပတ်နဲ့ပြန်ထိန်ချုပ်ပြီးတော့ဘုရားရှိကိုတကူးနဲ့ကြွပါတယ်တပည့်တော်ပြိဋိဘံပြုတ်ပြန်ပြီးတော့မူပါလို့ဆိုပြီးတော့ เอติโกรอยีปรินิพพานปิวาพูเดเนาะเฮ้ตะหลอกตะกูจี้เดโกรอยีตองก้องเงินแตกปิรอณีตาลุกเกลาลุกเกลาสีจินเตยมาลุกเกลาลุกเกลาไม่ลุกพูบะหลอกเปตะกูจี้จี้ก้องเงินแตกณีลุแลสีมินเยละกะไม่ลุกปานะอ่ะเอาเดมุล่ะนะอันตาเล็กเกก้องเงินแตกปิรอณีลุแลสีจินตบอเตยากาไม่ลุกปา นาตมุฏฐาเมสีเป็นแลแท้ยีแท้มางุ่งปิ๊ดอณีโลแลเตชินมาไม่หลุดปาติโลดิเอพระกุฏอเมจีกะนอกต่อฮ้อเถนาอันตะเลขีนาตมุฏฐาเมสีนาปัพปะดานังวิวรังปวิตาก้องเงินเต็ดณีโลก็หลุดปะมะล่ะหลุดปาติโลยีแท้ยีงุ่งติมอจีเนหลุงุ่งเนงก็ยะล่ะไม่อยากหูนาปัพปะดานังวิวรังปวิตาตองก้องเถปะดูมาไม่ติอ๋องปุ๋งอ๋องณีโลก็หลุดกะล่ะหลุดปาติโลไม่หลุดหูก้องเงินมีชู่ยีแวตู้ยีป้งเลโยณีโคไม่เตโลแลอีโกมุ่ฉะมะณียะบุไม่อยากหู
สรามรณะทุกขะวุฑฺเวนติยะจินเนอุยะจินเนเตมิณโลอังเบโตชองอสรามรณะทุกขะวุฑฺเวนอุยะจินเนเตมิณโลอังเบโตชองอตองคุณะทวียีคุณะทะลิจุนยะควินตองเกณฑ์ตะมุฏฐยาเสจาวะลามีเตปงโคล้วยเลเมมะชุเตวีโวมะมะลุตโตสามะล้วยยาติโสตะมุฏฐา มันลุบบาบูต้องเงินเจนนี่รู้เลยดีใช่ไหมมันลุยีแรงงูนี่รู้เลยมันลุต้องกองเนี่ยปงอ่องนี่รู้เลยไม่ยาก
ติตาคนตันตองเซนคนทะอย่าตั้วกันนี่โหลก็ลุกเกเรล่ะไม่ลุกผู้แหละเอ๊ะถ้าจ้องเว่ยงาก็ติจินเด้กล้วยตีมินลุกอ้อมเบลุปุ้งช่องยามะเลยสรางาติจินนี่เด้กล้วยไอ้นี่ติจินนี่แหละเช็คมินตั้วพี่แล้วชอบพี่ซะมาခုဘောရမဖျားဆိုတာအင်မတန်မှန်တယ်သူပြောသမျှတိတ်မှန်တယ်ဒါသွားလျှောက်ပြစမ်းပါလို့သူဆရာပုံနာကြီးဘာဝရီပုံနာကြီးကခိုင်းလို့အခုလျှောက်နေပြီနော်မောကရာဇာဆိုတာလူရွယ်ပေါ့အသက်အသက်20ကျော်ကျော်ဖြစ်ပါလိမ့်မယ်ခုဘုရားထံရောက်လို့မို့လို့လျှောက်ပြီးတော့နေပြီကထံလောကံအဝိခန္တံမစ္ဆုရာဇာနပတ္တတိလျှောက်တယ်နော်ဘသူကလျှောက်တာမောဃရာဇာကသူ့အတိပေကဟန်တီအမြတ်စွာဘုရားကထာအဘယ်နည်းအပြင်လောကံလောကအကြီးကိုအဝိခန္တံရှုတဲ့ပုဂ္ဂိုလ်ကိုမစ္ဆုရာဇာသေမင်းဒီနာပတ္တိမမြင်ရနိုင်ပါသလဲဘုရားလျှောက်တယ်နော်လောကဆိုတာဖြစ်တတ်ပြတ်တတ်တဲ့ဥစ္စာကိုပြောတာဖြစ်တတ်ပြတ်တတ်တဲ့ဥစ္စာကိုခါတဲ့လောကဖြစ်တတ်ပြတ်တတ်တဲ့သဘောဟာဒီခန္ဓာကြီးပေါ့အကျဉ်းချုပ်ရင်ယုံနဲ့နာအကျဲချဲ့ရင်ခန္ဓာဟုတ်တယ်ခန္ဓာ၅ပါးယူပဲ့ခန္ဓာဝေဒနာခန္ဓာပြင်းရဲ့ခန္ဓာသင်္ခါရခန္ဓာဝိညာဉ်နဲ့ခန္ဓာဒီခန္ဓာ၅ပါးကြီးကဖြစ်တတ်ပြတ်တတ်တယ်ဖြစ်လဲဖြစ်လာတယ်ပြက်လဲပြက်သွားတယ်အကျဲချဲ့ရင်တော့၅ပါးပေါ့အကျဉ်းချုပ်ရင်ယုံနဲ့နာဒီနှမျိုးဟာဖြစ်တာပြက်တာလို့လောကလို့ခေါ်တယ်။ယုံနာနှစ်ပါးခန္ဓာငါးပါးကိုလောကလို့ခေါ်တာပေါ့။လौဇနာပလौဇနာဌေနာလောကောလौဇနာပလौဇနာဌေနာဖြစ်တာပြက်တာတဲ့အနေသဘောကြောင့်လောကောလောကမြည်ဤလောကဆိုတာတခြားဥစ္စာပြောတာမဟုတ်ဘူး။လောကဆိုတာဒီယုံနာနှစ်ပါးခန္ဓာငါးပါးပြောတာပဲ။ဒီယုံနာနှစ်ပါးခန္ဓာငါးပါးကိုဘယ်လိုရှုမှတ်ရမလဲဘယ်လိုကျင့်သုံးရမလဲဘုရားလို့ကူလာလျှောက်နေပြီမဟုတ်လားကထံလောကံအဝိခန္တံမစ္ဆုရာဇာနပတ္တိဗန္တိမြတ်စွာဘုရားကထံအဘယ်နည်းအပြင်ဝါဘလိုလှုပ်ပြီးတော့လောကံယုံနံလောကကြီးကိုလောကံယုံနံလောကကြီးကိုဝါခန္ဓာ၅ပါးကြီးကိုအဝိခန္တံရှုတဲ့ပုဂ္ဂိုလ်ကိုမစ္ဆုရာဇာသေမင်းဒီနပတ္တိမမြင်ရနိုင်ပါသလဲဘုရားဆိုသမဟုတ်လားဘယ်လိုရှိရမလဲဗျာဘယ်လိုကျင့်သုံးရမလဲဗျာဘယ်လိုကျင့်သုံးတဲ့ပုဂ္ဂိုလ်ကိုသိမင်းမမြင်နိုင်ပါသလဲဗျာဒီလိုမဟုတ်လားဒီတော့ဤသိခြင်းလို့လာလျှောက်တာဆိုတော့ဘုရားကလည်းဤပေးပါတယ်သုံးညာတော်လောကံဝိခတ်သူမောကရာဇသဒ္ဓါပတောဗျာကသုံးညာတော်လောကံဝိခတ်သူမောကရာဇသဒ္ဓါပတောမောကရာဇာမောကရာဇာအမိရတဲ့မင်းရှင်ရဲကလေးသူများခေါ်သလိုပဲခေါ်လိုက်ပါတယ်ဘုရားကိုယ်တော်မြတ်ကြီးကလက်သက်သက်ညာညာမင်းရှင်ရဲကလေးဒီလိုပဲခေါ်ပါတယ်အင်းသုံးညာတော်လောကံဝိခတုဝိခတုမောကရာဇာတရာတတော်မောကရာဇာမောကရာဇာအမိရတဲ့မင်းရှင်ရဲကလေးလောကံလောကကြီးကိုလောကံယုံနံလောကကြီးကိုသုံးညာတော်သုံးညာအပြင်ဝါသုံးညာဖြစ်အောင်ဝါဘာမှမရှိအောင်အဝိခတ်သူရှုပါတော့ဆိုပါလားယုံနဲ့နာအပြည့်ချက်ရင်ခန္ဓာအဲ့ဒီခန္ဓာ၅ပါးကိုဘာမှမရှိအောင်သုံးညာဖြစ်သွားအောင်ရှုပါဘုရားမှားနေပြီနော်သုံးညာတော့သုံးညာအပြင်ဝါသုံးညာဖြစ်အောင်ဝါဘာမှမရှိအောင်ဝါသုံးညတာဆိုင်သွားအောင်အဝိခတ်သူရှုပါတော့ဆိုတယ်နော်မရှုခင်မာရအောင်မယ်ကွယ်အဲ့ဒီမရှုခင်မှာတရားတတော်အမြဲတမ်းတတိထားရမည်ဖြစ်၍တတိထားပါကွယ်တတိလည်းပါရအောင်မယ်မောကရာဇတရားတတော်ဒီလိုမဟုတ်လားပြီးတော့အတ္တနုဒိဋ္ဌိဥဟိစ္စာဒါလည်းပါတဲ့အတ္တနုဒိဋ္ဌိအတ္တဒိဋ္ဌိကိုဥဟိစ္စပဲနှုတ်ကြည့်ဝေဝါပဲနှုတ်ပြီးမှအဝိခါသူရှုပါလို့ဟောမရှုခင်အတ္တဒိဋ္ဌိခွာရအောင်မယ်ဆိုပါလားဖះကိုယ်တော်တိုင်းဒီမှာမိတ်နေပြီဒီအချက်ကလေးတွေကိုကြည့်ကြည့်ပြီးတော့ဘုန်းကြီးတို့ကြေးဆိုလို့ရှင်မိုးကိုဆရာတော်ဘုရားကြီးလည်းဒါတပွားပွားပြောတယ်မဟုတ်လားတရားအထုတ်တာသာထာသမအုံးကွယ်ဝိပဿနာရှုတာအတာနေသမအုံးကွယ်ဒိတ်ကြီးအရင်ခွာပါလို့ပြောတယ်မဟုတ်လား
后来这几个烟花是在欧沙这几块呀欧马阿达努这一天五月三你都没了阿达努这一天阿达这几个五月三被弄几月把被弄几马我看都修法咯阿达这几个这个阿达这几把呗不碰你都得对个这样修修这几个没夸不都卡在台来他没了夸来吧哦夸来吧哦不他妈虽然一年年年大不然年年夸吧哦都不要的没了朋友不要给你们那种啊不要给把这们那种啊不要给把这个秘密都压心你的用那那把看到那把这些一旦不是那边不是希望是一旦不是为你们是一路没了有那那那的波家的地的地的波有的波家的没地的地的波他是那苦素比较调查过报告的话都啊要加没骂的路那没得比比比比的在先骂你的母啦先骂你路线而且欧沙的片在家家这些一片你骂不发来吧说说这边这边也在哎妈在家家这些骂你的给上面是不是要阿中你的开骂的片发来吧路标的你嘿而且请骂顾开你大家都有呢那阿姐姐也能看到他们是把这不顾着我中啊要加美马的后路啦后顾有个数呢那数家的是的就这个顾被说说面面这个顾被地雷吧这个虽然地气挂了不把地气挂了那他妈的基本上就提了吧这来这来这样对了这好像你打开没了哦没人马背的啦这顾马人那么是把背的啦波拉来表功来波拉来表功来门人不嘿门人不是的欧沙古地都阿天人呢别人都说的有论先把他报表表功的别别功的臭臭功的对面把这起身嗯表功明白了一年阿拉都来闹他屁拉的阿沙吐拉的没啦那时候闹他阿拉都阿沙都屁屁拉的面把这起身大家都撇撇你嘛大家要欧西大要什么呢现在呢都来啊这里撇你的撇你的撇拉的撇工呢说的时候这样对不顾的话对啦要家没嘛对啦路那的嘛对啦后不把对吧嘞有那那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 那ဘောဓိတိခွာရစတာဘောဩဒုတဏ္ဏရှိတာယုတ်အစုနဲ့နာစုတာပဲလို့ဒီလိုယုံကြည်တဲ့လက်ခံတဲ့သိလာတယ်ဆိုရင်ဓိတိခွာတာပဲဟဲ့ဒီကြတော့တကယ်ခွာခွာတာနော်စောစောတုန်းကတော့ဘုန်းကြီးဟောနေတုန်းကတော့ဘုန်းကြီးကိုယုံကြည်သောအပြင်ဘုန်းကြီးပြောတဲ့အတိုင်းယုံကြည်ပြီးတော့နောက်ကလိုက်ပြီးတော့မှတ်နေတာဟဲ့အဲ့ဒါကတော့အသိဉာဏ်နဲ့တင်ခွာတာအခုကိုယ်ကိုယ်တိုင်ကိုယ်ဉာဏ်နဲ့ကိုယ်ခန္ဓာတဲ့ကိုအဖြစ်ပြအကြောင်းတွေ့တဲ့မြင်နေပြီဆိုတဲ့အခါကျတော့တကယ်ကွာကွာတာပေါ့သတ္တတာလည်းကွာတယ်အုတ်စီတာလည်းကွာတယ်သက်ကာယလည်းကွာတယ်အတ္တဒိဋ္ဌိဆိုတာလည်းဒီသဘောပဲအတ္တဆိုတဲ့အသက်ကောင်ကလေးလက်ပြကောင်ကလေးဝိညာဉ်ကောင်ကလေးဒီပိုက်တဲ့ရှိတယ်လို့ဟိုတုန်းကစွဲတာမဟုတ်လားသိသိချာချာကိုယ်ဉာဏ်နဲ့ကြည့်တဲ့အခါကျတော့ဒီခန္ဓာတဲ့ဘယ်အသက်လက်ပြဇီဝဝိညာဉ်အတ္တရှိလိမ့်မလဲယုတ်ဓမ္မနဲ့နန္ဓမ္မဒါမျှသာပဲလို့ဒီလိုသိလာရင်ပါဒိဋ္ဌိစင်ဟုတ်တယ်သက်ကာယဒိဋ္ဌိစင်ဒါကိုပြောတာပေါ့အတ္တနုဒိဋ္ဌိံဥဟိစ္စအတ္တဒိဋ္ဌိကိုခွာလိုက်ပါအောင်ခွာပြီးတော့မှရှုပါလို့ဘုရားကိုယ်တော်တိုင်မိတ်နေပြီမဟုတ်လားဒါကြောင့်လမ်းစဉ်ဘုန်းကြီးတို့ရနေပြီဟောဟိုဘာဝရီပုံနာကြီးကသူ့တပည့်မောကရာဇာကိုခိုင်းလို့သူကဘုရားကိုလျှောက်ဘုရားကပြန်ဖြေနေတာဒီကိုသိရတဲ့ဖြင့်ဂျာဘဲကဘုန်းကြီးတို့တွေလည်းနီးရပြီပေါ့ဘုရားအထုတ်တော့မယ်ဆိုရင်ရှေ့ဘက်ကဘာခွာရမယ်ဒိဋ္ဌိအရင်ခွာရအောင်ပဲခွာပြီးတော့ရှုရအောင်မယ်ဘာနဲ့ရှုဉာဏ်နဲ့ရှုဘာကိုရှုယုံနဲ့နာတဲ့ရပေါ့ယုတ်ကြည်ရင်ယုတ်ရှုပါနံကြည်ရင်နံရှုပါအဲ့ဒါတွေကအရှုခံတရားတွေပေါ့အဲ့ဒီမှာယုတ်တို့နံတို့ဆိုတာတင်းငိမ့်နေတဲ့လားမှန်ပါဗျာ
ไม่ติญญ์บาบูเด้เปียงด้วยผ่องเปียงพี่ดอเนจาดาจุติยากะเลสกัมมลามิเนมลาตระสะตะเปียะๆอะติอองจองด้วยนีดานันตยาติกะเลสกัมมลามิเนมลาตระสะจองด้วยนีดาหมอล่ะเนี่ยแน่จี้เห็นเนาะเมียนไหนบาเด้ยูยูสวยเห็นเนาะมันเมียนไหนบาบูเอ้ดุลีดิเมียนพี่ดอลาพี่สวยเห็นอะสะไผ่เนาะเปียงด้วยนีดาด้วยเมียนน่ะบ่ เดี๋ยวเราเนี่ยไม่กินนั่นเนี่ยบ่ลาไล่เปี่ยวกုံไล่บ่ลาไล่เปี่ยวกုံไล่สุราริยะก็ตรุตบาวะตรุลุกจักนี่มาบ่เอ้อราลีกูเมียนลาตาสิเป็นมเนบาบูบ่ลาตากะผิดลาตาเปี่ยวกုံนากะเป็ดตาผิดตาเป็ดผิดตาเป็ดตาดาลีนี่เมียนนี่ล่ะบ่อาที่อเส้นกูเป็นไม่ตีดอกกูไอ้ที่อเส้นนี้ยောက်ลายินเป็ผิดตาเป็ดตากูเมียนน่ะบ่ไอ้ที่ผิดเป็ดกูเมียนเป้พระกุรอเมียจี้กะ อิมตันตัมโบจีเดหลุฮ้อบาเดยောสาวุตตะตันสีเวอัปปัตตังอุตตยะปยังเอกาหังสีเวตันเตยောปัตตะโดอุตตยะปยังตุอะเดเบกะอะผิ่เป็ดโกมะเมียนเบเนอะเนตยาปะลุงอะตะชีปิ่ดอเนดาเดผิ่เป็ดกะลีเมียนปิ่ดอตะยะอะตะชินยาดากะปูเม็ดเดบาปิ่ลุตองสรดีอะเมียนกะลีกะอะเมียนมันไนบันไตอองปูเม็ดอะเมียนกะลี ตัมโบจี้เดอะเพ็ดเป็ดคลีโกตะเช็ดตะลีลักษณะมีนาดิเป็นตัมโบจี้เดเห็นบู้เห็นเป้ดีปกโกหาอเป้ไม่จาบูดีอเมียนกะเลกะตะบัวณบัวดอเพียงอเป้ไม่จาอองตูอะตาวันอยู่เดเดดิรอบุงนี้โดอะเพ็ดเป็ดคลีเนี่ยอองจูซาบ่มะก้าวมุล่ะก้าวมาครับอขွင့်เยแลจ้องนี่แลหมุล่ะอกုံลุเมียนไหนบาเด เงียนไหนบาเด้กุกุกุดีเตยนาจินสิทธิ์ปอเด้นาไหนเด้สุกระเด้ตีให้หมูลุนาตีให้หมูลุดิมานาไหนดาบ่ตีให้สวยแล้วอะเพ็ดเป็ดเนี่ยมาเด้เนาะเนี่ยแม่จูซาพี่แล้วซวยเนี่ยจูซามาตะคุกุกว่ามะนี่แม่ตะคุกุกว่าแน่นี่แม่ดิลุผิดโหลบ่าตุอังไก่ตาอองเต้ตาอองเลชุไล่แกเฉยมาอะเพ็ดเป็ดเนี่ยกุเมียมาเด้บ่งนี้ดอกอะกุเตยนานี่แล้วปกโกดิอะปုံลงตีให้เตยจิเป้อ้อมไม่ไล่บ่า เงินยาบ้างไหมเปลี่ยนตะคู่กูอบอกว่าบู้เนี่ยเอ้ปิดแต่คามาโหวัดอุยเคลียร์แน่ๆเลยสร้างนี่ได้เสียงปิดดูยะล่ะไม่ได้ครับดิเบ็ดสร้างนี่ทําไมโหเบ็ดลงไปเนาะโหเบ็ดญาตอบไปเนาะโหเบ็ดญาได้อุตส่าห์ญาล้นทําไมดิเบ็ดลงไล่ตาเบ็ดลงล้นซ้าไปอย่างย่อไอ้หลุแน่ๆเลยสร้างยังปิดดูยะล่ะไม่ได้ครับแต่กูเตะตัวมาไปปิดดูยะได้มั้งล่ะ เอ็ดลูกผิดไปเลยมั้ยอะคู่ดีมาชุได้คามาตะคู่กูว่ายังญาตวาเลยมั้ยตะคู่กูว่ายังแหนตวาเลยมั้ยไอ้หลูอัมมะไก่ไหนหลูผิดเลยมั้ยที่จะสร้างจีบากูหากูเลยเว้ยญาตวาสระแหนตวาสระอเนตอผิดอ๋อลุกไปบ่เนาะตุ้ยกูตุ้ยมาบ่อะผิดอะเป็ดกูนี่ชีตังกูพระกุรอเมียจีก็ပြောนี่ดิอะผิดเป็ดคลีกูตะแช่เมียนดาดิเป็นตะบัวณบัวတော့อเป็นไม่จับผู้เด้ เอ้าตัมโบจี้ดาอะเพ็ดเป็ดมันเมียนเบ้เนี่ยอเนตยาบาลุอะตัชชีนี่ดากะเอ็งตรุอะญาตีลากองบาอะตัชชีบาดิลောက်เว้ยเปียวลุฉิมวันลุยาเด้เนาะฮ้อเพ็ดเป็ดคลิปชักขะเนตัชชะตะลีเนี่ยเมียนบูเอ้ยเมียนบูปิ๊ดตะยะอะตัชชีนี่ดากะโหเนตยาเด้บูตัมโบจี้เด้ลุเปียวเด้ฮ้าตะเพ็ดตัมโบตรุอะไนบันไตอองโป่แม่อเมียนกะเล่หมอล่ะ ผิดเป็ดมาบาตะเตยานีดาอะละกาดิลุผิดเป็ดมาบาตะเตยานีดาอะละกาผิดเป็ดกูเมียนตะนี่เป็นลွန်เส้นทุ่แท้อจูญาผิดเป็ดกูเมียนตะนี่เป็นลွန်เส้นทุ่แท้อจูญาตะคอกสัวอ๋อผิดเป็ดมาบาตะเตยานีดาอะละกาสุบ่าอ๋อ ผิดแยกกูเมียนตะนี่เป็นลွန်เล่นทุ่แต่อโจญาผิดแยกกูเมียนตะนี่เป็นลွန်เล่นทุ่แต่อโจญาอีถ้าจังผิดแยกคลีเมียนน่ะเอมตันตัมโบจีล้นโลบาเด้เนาะเอ้อดาก็ดูได้เมียนอองจูซ่ายะเมเนาะเตย่ามาဝင်โลชีผิดเป็นเมียะเมกว่าไม่เมียนเนาะผิดกูไม่ผิดผู้เมียนอองกูจูซ่าเมซวยแลขับป่าเนาะ แกชุเมชุเมอชุขันธ์เตยากะยုံเนนาอเจเฉยขันธ์กา5บาเอ้อล่ะกูจี้มาหมอล่ะจี้ล่ะกูชุเด้โหลดิโลต้องน่ะบ่จี้เด้ชุเด้ชุเด้จี้เด้อดุดุหมอล่ะบาเนจี้เมจี้เด้ญาณกะอสะไพ้สวย5บา
ဘုသူများလည်းတို့ဆိုတော့တမ္မာဒိဋ္ဌိတမ္မာသင်္ကပ္ပတမ္မာဝါယာမတမ္မာသတိတမ္မာသမာဓိအဲ့ဒီ၅ပါးနဲ့ရှုပါလောကီမက်ခင်၅ပါးလောကီမက်ခင်၅ပါးပါသူနဲ့ရှုမယ်ဒါကရှုညံတရားပေါ့ရှုညံတရားပဲနှစ်ပါး၅ပါးအရှုခံဘက်ကတော့ရှေ့တည်းများထုတ်ကြလို့ရှင်တော့ခန္ဓာ၅ပါးပေါ့ ဒါပေမဲ့လို့တကယ်ရှုပြီဆိုတော့၅ပါးလုံးကြီးပေါ်အုံပြုံရှုရမှာမဟုတ်ဘူးတခုခုပဲစိုက်ပြီးတော့ရွေးရှုရမှာကဲခန္ဓာ၅ပါးကရှုစရာပစ္စည်းတွေပါပဲဒါပေမဲ့အဲ့ဒီထဲကရှုရပြီဆိုတော့အကုန်လုံးကြီးပြုံးမရှုနဲ့တခုတတ်တတ်ရှုဆိုတော့အဥဆုံးရုပ်ကိုပဲပြောကြလို့လားကဲအဥဆုံးဖြစ်တဲ့ယူပက္ခန္ဓာသူ့ကိုအရှုခံထားမယ်ယူပက္ခန္ဓာယုတ်တရားကအရှုခံထား ညာ၅ပါးကရှုညာတာယုတ်တရားကအရှုခံညာ၅ပါးကရှုညာယုတ်တရားကအရှုခံညာ၅ပါးကရှုအရှုခံနဲ့ရှုညာအရှုခံနဲ့ရှုညာဒီလိုနေမဲ့မဟုတ်လားဟုတ်တယ်နှစ်မျိုးအရှုခံဘက်ကတရားနဲ့ရှုညာဘက်ကတရားတွေဒီလို့နေမှာပေါ့အဲ့တော့အရှုခံဘက်ကယုတ်တွေကကြီးငိမ့်နေမလားဖြစ်ပြနေမလားဖြစ်ပြနေပါဘူးအဲ့ဒါတွေကိုဒီဘက်ကညာ၅ပါးကဒါကိုမြင်မှာပေါ့ ဖြစ်ပြနေတဲ့ဆိုတာဖြစ်လာတာရဲ့ပြက်ကုန်တာရဲ့ဖြစ်လာတာရဲ့ပြက်ကုန်တာရဲ့ဒါတွေကိုမြင်နေတယ်ညာ၅ပါးနဲ့မြင်မဲ့ပေါ့နော်ဖြစ်ယုတ်တရားတွေကဖြစ်ပြရှုတဲ့ညာကမဲ့နာမဲ့ပြီးရင်လေယုတ်တရားတွေကဖြစ်ပြရှုတဲ့ညာကမဲ့ဟုတ်ကူလားအဖြစ်အပျက်တွေကဘာသစ္စာဒုက္ခသစ္စာမြင်တဲ့ညာကဘာသစ္စာမကသစ္စာ ဒါဖြင့်ဒုက္ခသစ္စာတွေကိုမက္ကသစ္စာနဲ့မြင်နေတာပေါ့ဒီအလုပ်တွေကိုမိမိတို့ကိုယ်တိုင်လုပ်နိုင်နေပြီနော်အေးဒီယုတ်တရားကိုအရှုခံထားပြီးတော့ညာနဲ့စိုက်ကြည့်တော့ယုတ်တရားကြီးကတင်းငိမ့်နေတာမှမဟုတ်ပဲနဲ့သူစက်ကမလားမင်းနဲ့မလားသူ့အလုပ်သူလုပ်မယ်ပြောင်းကျွဲနေမယ်မဟုတ်လားအဲ့ဒါကိုဒီကညာနဲ့မြင်မဲ့အရှိန်မကောင်းသေးခြင်းတစ်ချက်တလေပဲလက်နဲ့မြင်ပြီးရောက်သွားမှာနော်အ
ကိုယ်တို့ညာနဲ့ကိုမြင်နေရပြီဒီလိုဖြစ်လာပါလိမ့်မယ်ယုတ်တရားတွေကအဖြစ်အပျက်ရှုတဲ့ညာကမဲ့ယုတ်တရားတွေကအဖြစ်အပျက်ရှုတဲ့ညာကမဲ့အဖြစ်အပျက်တွေကဘာသစ္စာမြင်တဲ့ညာကဘာသစ္စာမြင်တဲ့ညာကဘာသစ္စာဒီဖြစ်ပြမဲ့ဖြစ်ပြမဲ့ဖြစ်ပြမဲ့ဘာသာကတော့မဆိုနဲ့တော့ ဟောရှိကဖြစ်ပြသွားတဲ့ဥစ္စာနောက်ကနေကြည့်နေရတာမြင်ပြက်ကုန်လိုက်တယ်အော်ပေါ်သွားပြက်လက်ကုန်မှာအော်ပေါ်သွားပြက်လက်ကုန်များပြီဒါလေးတွေသူတို့လှုပ်ကြတာကိုကနောက်ကနေညံကောင်းညိတ်လိုက်ရမှာဟာဒီလိုကိုဒုက္ခနာကြီးကမတည်မြဲပဲအမြဲပြောင်းပြဲနေတဲ့ဆိုတာတကယ်ပါလားကြည်စမ်းဒုက္ခကိုယ်တိုင်မြင်ကြမှာပို့ပြီးတော့ယုံကြည်တယ်ဒီလိုဖြစ်လာမှာပေါ့ဖြစ်ပြမဲ့ဖြစ်ပြမဲ့ဖြစ်
เนี่ยละกุมสีบุอัตวาลีตะเท่าชะยาตองเนี่ยมละอองตะกูลงตะเพียงๆอะอองจองด้วยนี่ดาดีกูตุ้ยลายาบาเมเด้อเอ้อไอ้ลูกขนาดนี้ตะกูลงผิดเป็ดจองด้วยพี่รอนี่ดาพาติสสาเนี่ยนี่ได้ญังกาพาติสสาโอ้ติสสาชาราดีลูกชาอ่ะครับโอ้โหโหตรงอ่ะติสสาสาอุเทศวาชายามาละอองเมย์ ตัสสะตัตตุติสสะสระขันธ์อะเรชาหมาบ่อะคู่กูเป็นติสสะทุกขติสสะเนี่ยเมฆติสสะตุ้ยนี่พี่บ่เนาะทุกขติสสะสระแล้วมิมิดูขันธ์อะเรมาရှိတာบ่เนี่ยนี่ได้ญาณกะเมฆติสสะถ้าแล้วกูขันธ์อะเรบ่ล่ะบ่กูพี่ทุกขติสสะเนี่ยเมฆติสสะอลุลุไล่ลุเมฆติสสะบ่ล่ะล่ะเนาะอลุไม่ลุขึ้นลงก็ส่วนทุกขติสสะเนี่ยสมุทัยติสสะทุกขติสสะเนี่ยสมุทัยติสสะ ถ้าเป็นแต่เสียดิผิดนี่ล่ะหมอล่ะกูอลุคลีลุไล่ตัวเมฆติสสะตะမျိုးตู้ล่ะเนาะจิตังติสสะสระดีโลกูขันธ์อะเทมาရှိတာပေါ့ติสสะสระสะอุเทมาล่ะขันธ์อะเทมาล่ะอะกูตะซ้นตะซายะเนี่ยพี่หมอล่ะทีนี้อาเพียงชุบามาတော့แต่ตะคาละแล้วผิดเปลี่ยนนอกตะคาละแล้วผิดเปลี่ยนนอกตะนี้แล้วผิดเปลี่ยนเฮ็ดที่นอกตะนี้แล้วผิดเปลี่ยนโห ที่อภิเษกเนี่ยก็ได้กุ้มไม่กุ้มไหนกูซุ้มไม่ซุ้มไหนกูมุ้งเสียกองไหลตา
ကိုယ်ခန္ဓာတဲ့ဖြစ်တာနဲ့ပြတ်တာဖြစ်တာနဲ့ပြတ်တာပဲရှိတယ်ဘာမှမရှိဘူးဟုတ်ကဲ့နော်နောက်တော့ဒီလိုအဖြစ်ပြညာတာပဲဖြစ်ဒီခန္ဓာမျိုးကြီးနောက်ထပ်မလို့ကျင်ပါဘူးဟိုတုန်းကဒီလိုမသိလို့လို့ကျင်နေတာပါမသိအောင်ဘယ်သူကဖုံးတာဝိဇ္ဇာဘုရားအဝိဇ္ဇာကဖုံးတာတော့ဒီကညာဝိဇ္ဇာကမသိနိုင်ပဲဖြစ်နေတာပေါ့ အဲ့ဒါကြောင့်လဲထထတောင်းမိပါတယ်ဒီခန္ဓာမျိုးနောက်ထရရပါရစေအိုးလူ့ဘဝဆိုတာရခဲ့ပြီးချင်းဘာညာနဲ့ညတာနော်တဏှာကလည်းအဲ့လိုညတယ်အဲ့ဒါနဲ့ဒီခန္ဓာကြီးထထတောင်းမိတယ်မဟုတ်လားအခုတော့ဒီခန္ဓာကြီးအကြောင်းကောင်းကောင်းသိလာတော့သူ့ဟာမျိုးဒီခန္ဓာမျိုးကြီးနောက်ထရရပါရစေတောင်းအောင်မလားမတောင်းတော့ဘူးဒီခန္ဓာကြီးအပေါ်မှာမုံလာပြီးယွန်းလာပြီးဒီအပေါ်မှာတွေ့တာမှုနဲ့ပါလာပြီးဖ
ဒီလိုပေါ့လားအဲဒါမျိုးကြီးမလို့ခြင်းမဘူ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 းသူ့လည်းမလျှော့ပါနဲ့တဲ့ဆက်ရှူလိုက်တော့နောက်ဆုံးမလို့ခြင်းမဘူးမလို့ခြင်းမဘူးဆိုတော့ဖြတ်ခနဲ့မရပဲဖြစ်သွားတာဟိုတုန်းကတော့လို့ခြင်းလို့ခြင်းနေလို့ရနေတာအခုမလို့ခြင်းတော့မရလားလို့ခြင်းရရမလို့ခြင်းရမရဘူးဒီသဘောပဲမရအောင်လုပ်နေရတာ မရအောင်ဆိုမလို့ခြင်းအောင်ဒီခန္ဓာကြီးအပေါ်မှာလိလာရတာပေါ့လိလာတော့အဖြစ်ပြက်တွေနဲ့ဖုံနေတာပဲတကူလုံးအဖြစ်ပြက်တွေနဲ့ဖုံဖြစ်လာတဲ့ဆိုတာမွေးလာတာပေါ့ပြက်ကုန်တယ်ဆိုတာသေးကုန်တာမွေးလာပြီးတော့သေးကုန်တာမွေးလာပြီးတော့သေးကုန်မွေးလိုက်သေးလိုက်မွေးလိုက်သေးသေးတဲ့ဆိုတာမသာပေါ့ဟာဒီမသာမျိုးတွေနောက်ထပ်မလို့ခြင်းမဘူးမသိခင်တုန်းကသာဒီမသာတွေတောင်းတောင်းယူပြီလား အခုတော့မလို့ခြင်းတော့ပါဘူးလို့ဆိုတော့အဲ့လိုသူ့သဘောသိလာတော့မလို့ခြင်းပဲဖြစ်ပါတာဝိရာကပေါ့ဟုတ်ကဲ့လားဝိရာကဆိုတာမတတ်မဲ့တော့ဘူးမလို့ခြင်းတော့ဘူးဖြစ်တာပေါ့အဲ့ဒီတည်းဖြတ်ခနဲ့မရပဲတစ်ချက်ဖြစ်သွားမယ်အင်းမရပဲဖြစ်သွားတယ်ဆိုတာအဖြစ်ပြမရှိတာကိုသွားပြီးတော့မြင်လိုက်တာပေါ့အခုဆိုရင်မက်ကင်ကဘယ်နှစ်ပါး၅ပါး ငါးပါးကတမ္မာဒိဋ္ဌိတမ္မာသင်္ကပ္ပတမ္မာဝါယာမတမ္မာသတိတမ္မာသမာဓိတော့ဒီမက္ကေ၅ပါးပေါ့အဲ့ဒါနဲ့အဖြစ်ပြည့်မြင်နေတယ်နော်မုံတော်လည်းဘယ်နှပါးနဲ့မြင်မုံ၅ပါးနဲ့မြင်အဲ့ဒါလို့ဆက်ရှူရင်ဆက်ရှူရင်နဲ့နောက်တော့ညာအကောင်းလာပြီးတော့တမ္မာဝါစာတမ္မာကမ္မန္တာတမ္မာအာဇီဝသီလမက္ကေ၃ပါးပေါ့ အဲ့ဒါပါတူလာလိုက်တော့18ဖြစ်တာပေါ့18လက်ဖြစ်ပြီးတော့ညာအားဖြင့်ကောင်းသွားတော့ဒီခါလေးတူပြီးတော့အဖြစ်ပြမရှိတာကိုမြင်ပလိုက်တယ်ဟိုတုန်းကတော့၅ပါးတုန်းကတော့ပြန်သူ့အင်အားကဒီလောက်သာရှိတယ်ဆိုတော့အဖြစ်ပြကလေးလောက်ပဲမြင်တာပေါ့အခုနောက်တစ်သုံးပါးတူလာတော့18ဖြစ်လာတဲ့ခါကျတော့အဖြစ်ပြမရှိတာကိုပါမြင်တယ်အဖြစ်ပြမရှိတာကိုပါမြင်တယ်ညာကပါတစ္စာ ညာငါပါတစ္စာမြင်တဲ့ညာငါပါတစ္စာအဖြစ်ပြမြင်တာဆိုတော့ဘယ်နှစ်ပါးငါပါပါဘုရားအဖြစ်ပြမြင်တာဆိုတော့ဘယ်နှစ်ပါးငါပါဆိုတော့လောကုတ်လာလောကီလာငါပါပါဘုရားအဲ့လိုနဲ့တပ်ပြန်တယ်လဲတပ်ပြန်တယ်လဲထပ်ရှုပါများတော့နောက်ညာအားတွေကောင်းလာပြီးတော့နောက်သုံးပါးတို့လာတယ်လေဖြစ်ပြဖြစ်တော့ညာအားကောင်းတော့ဖြတ်ခနဲ့အဖြစ်ပြမရှိတာကိုပါမြင်ပလိုက်တယ်ဖြစ်ပြမရှိတာကြတော့ပါတစ္စာငါ
ဘာကလောကီလာလောကုလားဟုတ်ကဲ့အမြင်ခံရလဲအဖြစ်ပြမရှိတာဆိုတော့နိရောဓသစ္စာလောကုပေါ့နော်နိရောဓဆိုနိဗ္ဗာန်မဟုတ်လားမြင်တဲ့ညာကလည်းရှိပါဆိုတော့လောကုပေါ့လောကုလောကုချင်းဖြစ်သွားတာပေါ့အဲဒီလိုအဖြစ်ပြမရှိတဲ့နိရောဓသစ္စာကိုမြင်လိုက်ချင်းဟာနိဗ္ဗာန်ကိုမြင်ခြင်းပဲအင်းပထမဆုံးမြင်တဲ့ဆိုတော့သောတာပတ္တိမဉ္ဇဉ်နဲ့မြင်တာမဟုတ်လား မဉ္ဇဉ်ပြီးတော့ဘုညာနောက်ပစ္စောကနာညာနေနဲ့နောက်ကလိုက်လာတော့ပထမအဆင့်အတွက်ကိစ္စပြီးစီးသွားတာပေါ့ဒီတဲ့ဒီပုဂ္ဂိုလ်ဘာပုဂ္ဂိုလ်ဖြစ်သွားသောတာပန်ဖြစ်တယ်လို့ဒီလိုဘုရားကိုယ်တော်မြတ်ကြီးကဟောလိုက်တော့အဲဒီတဲ့အနာနာကရှောက်ထားရင်နာကြပြီးတော့နေတဲ့မောကာရာဇာလည်းသူ့ညာနဲ့သူ့ခန္ဓာစိုက်ရင်နာတာကိုအဲ ခန္ဓာထဲမှာအဖြစ်ပြတွေ့မြင်တဲ့နောက်အဖြစ်ပြတွေ့မုန်းလာတဲ့နောက်ဖြတ်ခနဲ့အဖြစ်ပြဆုံးသွားတာကိုသူမြင်လိုက်တယ်တရားနာရင်ဒီအဲ့ဒီတင်ဘုရားရှိမှာပဲသူဟာသောတာပန်ဖြစ်သွားတယ်အလိုလိုဖြစ်တာတော့မဟုတ်ဘူးတရားနာလို့သောတာပန်ဖြစ်တဲ့ဆိုတာကအဖြာဆွတ်ပြောတာ
ပဲနာယုံလေးနဲ့အင်းရှင်သာရိပုတ္တရာတို့လိုမှမဟုတ်ရင်မဖြစ်ဘူးနော်အခုသူ့အလုပ်သူလုပ်ရပဲမဟုတ်လားတရားနာရင်သူ့ဉာဏ်နဲ့သူ့ခန္ဓာကိုစိုက်တယ်ဆိုတာအလုပ်လုပ်တာမဟုတ်လားအဲ့ဒီတည်းဘုရားရှိမှပဲသောတာပန်ဖြစ်သွားပါတယ်ဟုတ်ကဲ့နော်သောတာပန်ဖြစ်ပြီးတော့သွားတော့တပည့်တော်ယဟန်ပြုပွင့်ပြီးတော့မူပါသူတောင်းပန်တော့တယ်ဒီတင်ဘုရားကိုယ်တော်မြတ်ကလည်းသူယဟန်ပြုတ်ခွင့်ပေးတော့သူယဟန်ဖြစ်သွားပြီ။အဲယဟန်လည်းဖြစ်ပြီးရောရှေ့ဆက်အထုတ်တဲ့နောက်ရက်နောက်ရက်ဒီပါရှေ့ဆက်အထုတ်လိုက်တော့အထက်မဲ့အထက်ကိုယ်တွေပါရပြီးတော့လေးမဲ့လေးဖို့ဖြစ်ပြီးတော့သူယဟန်သာဖြစ်သွားတယ်။မောကရာဇပါဖြစ်သွား။ယဟန်သာဖြစ်သွားတယ်။ရှေ့ဆက်ပြီးတော့သူကြိုးစားတာနော်။ဒီနေရာမှာဘုန်းကြီးတို့ဘုရားကိုယ်တော်မြတ်ကြီးကပြောတယ်လေတုံညာဖြစ်အောင်ယူပြောတယ်မဟုတ်လားအရှင်ဘုရားတပည့်တို့သိမင်းမမြင်အောင်ဘယ်လိုပုံဆောင်ရမလဲဘုရားဆိုတော့အရှုခံတရားယုံတဲ့နံကိုလောကကြီးကိုလေလောကစာဖြစ်တတ်ပြတ်တတ်တဲ့ဥစ္စာကိုဖြစ်တတ်ပြတ်တတ်တဲ့ဥစ္စာယုံတဲ့နံအကျဲ့ချင်းခန္ဓာ၅ပါးအဲ့ဒါကြီးကိုဘယ်လိုနေအောင်ယူရတုံညာဘယ်လိုဖြစ်အောင်ယူရတုံညာဖြစ်အောင်ယူရရိုးရိုးဖြစ်တာပြက်တာတွေမြင်နေတော့ဖြင့်ဒါကမပြီးသေးဘူးလေအဲအဲ့ဒါကတော့ဖြင့်ဘလုံးပစပဲရှိသေးတယ်ဖြစ်တာပြက်တာတွေမြင်နောက်တော့ဖြစ်တာပြက်တာတွေမုံနောက်တော့ဖြတ်နေဖြစ်တာပြက်တာတွေဆုံးသွားမယ်မဟုတ်လားဆုံးသွားတာကိုပြင်အောင်ဆုံးသွားတယ်ဆိုတော့ဘာမှမရှိဘူးဖြစ်သွားတယ်ဆိုတော့တုံညမဟုတ်လားတုံညနဲ့တုံညတအတူတူပေါ့တုံညတဆိုက်သွားတာပေါ့ဘာဆိုက်သွားလုံးပစာကြီးတွေမြင်နေတယ်တော့ဒါပြန်အဖြစ်ပြက်မြင်အောင်မြင်လို့ဆို၅ပါးမဟုတ်လား၅ပါးကနေ၈ပါးဖြစ်သွားတယ်ဆိုရင်သုံးညတဘာမှမရှိတဲ့ဥစ္စာကိုမြင်လိုက်တယ်ဆိုတာအဖြစ်ပြက်တွေမရှိတာကိုမြင်လိုက်တယ်ပြောတာမဟုတ်လားဒါသုံးညတထိုက်တာပေါ့သုံးညတမှလည်းတစ်ချိန်ထိုက်ရုံနဲ့မကနောက်တစ်ချိန်နောက်တစ်ချိန်နောက်တစ်ချိန်၄ချိန်ထိုက်သွားအောင်ရှုလိုက်ရင်ဒီပုဂ္ဂိုလ်ယဟန္တာမဟုတ်လားယန္တာပုဂ္ဂိုလ်ကြီးသိရင်နောင်ဘယ်ဘဝတွေများဖြစ်ရအောင်မလဲဘယ်ဘဝမှမဖြစ်ရဘူးအင်းဘယ်ဘဝမှမဖြစ်ရတော့ဘူးဆိုရင်သေမင်းကတော့တတ်အောင်မလားအခုတော့ပြင်ဒီဘဝကြီးကိုတီထောင်ထားပြီးသားဖြစ်တော့ဒီဘဝတော့ပြင်သေမင်းကတတ်အောင်မှာပေါ့ဒီယန္တာပုဂ္ဂိုလ်ကြီးသိလို့ရှိရင်နောင်ဘယ်ဘဝဘယ်ခန္ဓာတွေမှမရတော့တဲ့အတွက်သေမင်းကတော့တတ်အောင်မလားအဲ့ဒါပဲကွယ်ဒီမင်းလို့အောင်ပုံဆောင်တဲ့ကြီးကတော့ဖြင့်ဟောဖြစ်ပြမြင်ဖြစ်ပြမုံဖြစ်ပြဆုံးတာကိုလေးကဆုံးအောင်လုပ်လိုက်လေးကဆုံးရင်ဒီဘဝလေးကဆုံးသွားတယ်ဆိုရင်ဒီခန္ဓာကြီးကတော့အခုရှိပြီးသားမလို့ဒီတဘဝတော့တတ်အောင်မှာပေါ့နောင်နောင်ဘဝတွေဒီမင်းတတ်အောင်မလားဒီမင်းမြင်နိုင်အောင်မလားဒါကိုပြောတာပေါ့မောကာရာဇမောကာရာဇအမိရတဲ့မင်းစင်ရဲ့ကလေးလောကံယုံနံလောကကြီးကိုတုံညာတော့တုံညာအပြင်ဝါတုံညာဖြစ်အောင်ဝါဘာမှမရှိအောင်အဝိခသူရှုပါလို့ဖြစ်ပြမြင်ဖြစ်ပြမုံဖြစ်ပြဆုံးသွားတာကိုမြင်အောင်ရှုပါလို့တုံညတဆိုက်သွားအောင်ရှုပါလို့ပြောတာမဟုတ်လားဟေးအဲ့ဒါလို့ပြောတာအဲ့ဒါလည်းမကဘူးတစ်ချိန်ဆိုက်ယုံနဲ့မကဘူးတစ်ချိန်နှစ်ချိန်သုံးချိန်လေးချိန်တိုင်းအောင်ဆိုက်အောင်ရှုလိုက်လို့ရှိရင်ဒီဘဝတော့ဖြင့်ခန္ဓာကြီးကရာပြီးသားမှုလို့တတ်ပါလေဦးမယ်။နောင်ဘွားတွေနောင်ဘွားတွေဒီမင်းကတတ်အောင်မလား။မှန်ပါပါဗျာ။ဧဝံဤနည်းအပြင်သုံးညတဆိုင်အောင်ရှုသည်ဖြစ်တော်မစ္စုတရောဒီမင်းကိုလွမြောက်နိုင်သည်ဟောဒီဖြစ်တော်ဤလို့ဘုရားကိုယ်တော်မြတ်ကဟောပါလေ။တပြင်ဒီမင်းတို့အောင်ပုံဆောင်ဤသိကြပြီလား။မှန်ပါဗျာ။အင်းသိကြပြီ။ဒီနည်းပဲဘုရားကပေးတယ်။ဖြစ်ပြခြင်းဖြစ်ပြမှုဖြစ်ပြဆုံးသွားသည့်တိုင်အောင်မဟုတ်လား။ပဲနှကျိန်ဆုံးသွားတည်တယ်အောင်လေးကျိန်နဲ့အောင်ဆုံးအောင်ရှုပြီးပြီဆိုရင်တော့နောင်ဘဝတွေကြာရင်တော့ဒီမင်းကမတတ်တော့ပါဘူးဒီဘဝတော့ဖြစ်မတတ်နိုင်ဘူးရပြီးနေပြီမဟုတ်လားအဲ့ဒါလို့တဲ့ဘုရားကိုယ်တော်မြတ်ကြီးကဟောတော့ခုဒီပုဂ္ဂိုလ်လည်းသဘောကျလို့ခုသာသနာတော်တွင်ရောက်လာပြီမဟုတ်လားမောကရာဇာဒီဟန်ဟာသာသနာတွင်ဝင်လာပြီနော်ဟုတ်တယ်သူဆရာကြီးလည်းပြန်မပြောတော့ဘူးနဲ့တူပါတယ်ခုဘုရားသာသနာတော်ကြီးတဲ့ရောက်လာတော့ရှေ့ဆက်တရားအထုတ်လိုက်တာလေးမဲ့လေးဖို့ဆိုတော့သူလည်းယဟန္တာကြီးဖြစ်ပြီမဟုတ်လားနဲ့နဲ့မဟုတ်ဘူးနော်ဒီကိုယ်တော်ဟာဘုရား
Now, when Jad or Pia, Lewet or Yan Layad or Yan Nia, the Udeka, to Lew, where Becca, Pare, Lizard to Pare. Piagurum Yajiga, the Cadillac, Lewet, Becca, Lizard, Leia, Becca, Lizard, and Shisemoga. Eh, Tawakati, a bit on the Drinto no Mureka, Imitan, Jesu, Shida, Leia, Becca, Shendari, Bokradi, and Mushida, Balis, The way back, Shemok Languroji, who she did, Bali's, Hupelis, Dibelis, Drop Laudo. She says, Didi. She says, Didi Tawaka. Didi Tawaka, when you do the do when you are a mofu. Do parmine, lade, boku, that is a terra. And Lucia, ne, di mogara, zaguroga, piagurum, yagi, and the way back, Lizer, ma. The Banabani, he got a car, don't then a guvam yaw. Lizard people, not the Vasido, no? Don't then a guvam yaw hapaturo, Mogaraza, Mogaraza, detail yaw on the linchy balloon barmi tiara. Ha, Nero, Neramo, who, Payapsipo, so in Lizin China, provide the day. Pisica, Pogapsipo, Jaron, Nadin China, provide the day. Okay, no? โอ้อัญญตาติโกปราจีโดโลอัญมอกปลันโดโลเอกตาวกะอุทุตาวกะนี้ติชาโดตะลินชีเนกบาตะเถหัวลิตินชีกบาตะเถนะตินชีกบาตะเถอัญญตาติโตตราชิมอกปลันโดจาโดตะลินชีเนกบาตะเถยูยูคุเปติเวชิเสเรปาโบจาโดตะเถโอเคล่ะตะเถนะกบาตะเถเนรามอกปูโนตูเอตระกบาตะเถปารมีเพเรเถตูปาเกเถ ไอ้ปกโกจีตองมาจีซะมาอ้นลูกบัวจีสระจุนโนหมอกโกหมอกล่ะหมอกตะยุโหติฉะคลีลุ้ไลปี่ดาเนี่ยตูตอๆดุขะยกตวาดะหมอกล่ะอ๋ออะคูตอดอวาติเยอะคูตอลิเมลิโพไสตวาดอดิปกโกจียะหันดาจีผิดปี่หมอกล่ะเอตรุเนี่ยพระยากุรอเมียกาตาธนาดอแท้มาขွင့်ปิฏฐาดอดิปกโกเยบวะใต้นาดล่ะไม่ติดหูโลกะจีเดเนียดา ကောင်းကောင်းမုံမုံလဲမိုးပါဘူးကောင်းကောင်းမုံမုံလဲမစားဘူးကောင်းကောင်းမုံမုံလဲမနေဘူးသူ့ဘဝလဲတော်တော်ဒုက္ခရောက်ခဲ့တယ်မဟုတ်လားဒါကြောင့်သင်္ဃာမြတ်ရှုမဲ့ဆိုရင်သူ့အတ္တရလို့ရှင်သူများပေးပလိုက်တယ်အရှင်ဘုရားအဟောင်းလေးများရှင်တပည့်တော်စွန့်ပါဗျာသူကဒီလိုတဲ့အော်တပည့်များဟိုကလှလာပါပါဝဲပြီးတော့ထူလိုက်တယ်ဆိုရင်အဲ့ဒီလှလာပါပါကောင်းကောင်းမုံမုံတပည့်ကိုသူများပေးပလိုက်တာအရှင်ဘုရား
ကိုယ်တော်ကောင်းကောင်းမနေဘူးမြို့တဲ့သွားဆုံးခံတဲ့ဟိုမြို့တဲ့ကကောင်းကောင်းမွန်မွန်ဒီရလာတယ်ဝဒကြတာဒီဟင်ကောင်းမွန်ဒီကြောင်းရောက်တဲ့ဆိုသူမစားဘူးသူများပေးပလိုက်တာရှင်ပြချင်းမောင်ဟင်းလေးတွေမြို့ဒီတော်လေးများရှင်တပည့်တော်ဆွမ်းမှာမပါသူကဒီလိုတဲ့အဲ့လိုအဲ့လိုကိုယ်တော်နဲ့အတူတူနေရရင်ကောင်းမယ် ခေါင်းကောင်းပါပါကျင့်တယ်တဲ့ဒါကြောင့်ဘုရားကိုယ်တော်မြတ်ကြီးကဣတတက်ပြီးပါတယ်ဣတတက်ကံဘိက္ခုဝေမမသာဝကာနံလူခစီဝရဒရာနံယတိတံမောကရာဇာငါဘုရားရဲ့သာသနာတော်မှာခေါင်းကောင်းပါပါနွန်းနွန်းစုပ်စုပ်ကြက်ကြက်သင်္ကန်းဒီကိုဝတ်တတ်တဲ့အထဲမှာပြောပြဟဲ့ဒီငါတကြီးမောကရာဇာဟာအသာဆုံး ဒီနေရာလေးပွက်ပေးတာပဲနော်သုံးဆုံးပြက်ပြက်ညစ်ညစ်ပတ်ပတ်ဝတ်တတ်တဲ့နေရာမှာအဲ့ဒီမောကရာဇာဟာအပါဆုံးတဲ့ဒီလိုပွက်ပေးတာအဲ့ဒီကိုတော့ပါတက်တာကကိစ္စမရှိပါဘူးဘုန်းကြီးတို့ဒီမှာလူကျင်တာကတော့ကိုတရားရဖို့ရှုကြပြီဆိုရင်အရှုခံတရားပေါ်မှာလေရုပ်ရှုခြင်းရှုနာမ်ရှုခြင်းရှုသုံးယတစိုက်သွားအောင်ရှုရမှာပါစိုက်သွား ตุญญตาตาอภิเษกยะอทุบ่เนาะผิดเป็ดเหนียวเนี่ยยัดมาทาบาเนี่ยผิดเป็ดเหนียวรู้สิลั่นหม่ำบ่ยกไปบ่วินตาบาတော့อาริแตกပြီးတော့နောက်ผิดเป็ดတွေมุ้งลาบาเล่มเลยเด้เอมุ้งลาอยู่เนี่ยมาทาเนี่ยชื่อเสร็จต้นไล่รู้สิท้องตัวเราก็เหมียนมาบ่ท้องตาได้สระอภิเษกတွေเนี่ยอสงสระอภิเษกไม่ရှိดาบ่บาติสสานิโรธาติสสาเอ้อล่ะกูเห็นติแต่อ๋อชุบไล่บาเด้ ဒီဥစ္စာကိုပြောခြင်းလို့ပါအခုဘုရားကိုယ်တော်တိုင်ဒီမှာပြောနေပြီမဟုတ်လားအဲ့လိုရှုတဲ့ခါလဲအတ္တနုဒိဋ္ဌိဥဟိသာအတ္တဒိဋ္ဌိကိုပထမခွာပါအောင်ဆိုတာအပညာနဲ့ခွာပြောတာပေါ့လောက်တတ်ပြီနော်
ดิลุโซยเฮงยิโรตะตุยแลเตเมนมะเมนอ๋องช่องมงช่องนี้ญาจาบีปอกหุเตนอ้อเอ้เตเปนตั้วปงช่องมะนี่บาเน่เดฮอดิลุตงยะตะไซติเตอ๋องตะเจยนะเจยตงเจยเลเจยที่อ๋องไซอ๋องชุไลลุเสียนเตเมนนอกเบร่อมามะตัดดอกปูหุเตนอ้ออาลงเตเมนมะเมียอ๋องปงช่องจองไนเดนี้โกญาจาบีผิ่ๆกุซีโกงาเตเมนลุอ๋อง เตมิ่นลุ่นไหนเนี่ยญาติโกยาจาพาสิยะอ๋องอัธุ่งเนี่ยญาติพาสิหลุไต่ต้วนยินอเฉิงสิเตอะตั่วโตจาอုံสุสาธุ